ତପସ୍ୟାରେ ମୁଁ ରହିଲି ରତ, କିନ୍ତୁ ଆପଣଙ୍କ ମନ ସନ୍ତୁଷ୍ଟ ହେଲା ନାହିଁ। ଯଦି ମତେ ବର ନ ଦେଇ ମତେ ବର ପ୍ରଦାନ ନ କର, ତାହେଲେ ମୁଁ ମୋର ମସ୍ତକକୁ ଏ ଯଜ୍ଞ କୁଣ୍ଡରେ ଅର୍ପଣ କରିବି। संतुष्ट मन तब तपस्या तब पुत्र प्रधान शपथ अकुंठित चित्तरे करिबि प्रदान। ए सृष्टिकर्ता ब्रह्मा नियंतु ए अधम पुत्रर सहस्र प्रणाम। प्रभु यही मनस्काम मोर स्थले स्थले अस्त्रे देवता के दानव हस्ते मोर मृत्यु। पाताले अछंती जते वीर समस्तଙ୍କୁ ଖଟାଇବେ ପାଦରେ ମହ ଆଉ ଛପନ ଗଣ୍ଡା ଯୁଗକୁ ଦିଅନ୍ତୁ ହେ ବର। ନର ମାନର ଯେ ମୋର ଯୋଗାର ଆହାର, ଏମାନଙ୍କୁ ତେଳେ ଭୟ ନାହିଁ ମୋର। ଦୟାକରି ଏହିଭର କରନ୍ତୁ ପ୍ରଧାନ, ଦେବ ବନେ ଜୟ କରି ଜୟ ପତାକା। तथास्तु पुत्र हरि महासुधा हे त्रिभुवने उड़ाए विजय पताका। सैन्यसेना असंख्य विश्वनक्षरे करियधिपत्य करजे कल्याण सुखेदा तुमे। नियंतु प्रभु अंतिम प्रणाम। दायचे पुत्र सत्यवन हरिव सकल। सृष्टिकर्ताଙ୍କୁ ସନ୍ତୁଷ୍ଟ କରାଇ ଆଜି ବର ଲାଭ କରିଛି। ଆଉ ଚିନ୍ତା ନାହିଁ,
ଦେବତାଙ୍କୁ ଦେହରେ ପରାଜିତ କରି ଆତ୍ମା ବହୁତ ଦୁର୍ପ ଖଟାଇବେ ଆଦର୍ଶରେ ମୋର। লঙ্কা নগরে করিবে রাজত্বে ଏହି ସମୟରେ ଯିବି ମୋର ଜ୍ୟେଷ୍ଠ ଭ୍ରାତା କୁବେରକୁ ବେଦ আধিপত্য করে দেবে তারপরে ছড়াই আনবি তারা অন্য মুকুট হরি অসংখ্য সৈন্য সেনা লঙ্কা করে তারপরে জয় করিল পৃথিবী।